ለሰይፍ አው ሄነ እሊ በርጅ ናይ ሰይፍ እምብሎ ስስዒት ሰይፍ እንዳ ንትበሃል ምን አርበዕ ሐምስ አማክን ዲብ ለአተ ያኒ። አወለን ኦሮት እንደ እምብል ህሌነ ዲብ ህዳይ እንደ ልትፈረር ወእንደ ለዓይር ዲብ ህዳይ እንደ በርጆ እቡ ገይስ። ብዕድ ወክድ ክሽቦ እንደ ተርፍ ከማን እሊ ለሳረሮ እቡቱ። ብዕድመ ሄነ ክም ሳልስ ነጋሪት ልቡላ ሐቆ ዘበጠት እት ወክድ ሐርብ እት ወክድ ሓጃት እሊ ሄኒ ኦሮት ከሰይፉ እንደ ነስአ ለለአሳቅር እብ ስሜቱ እብ አብዕቡ እንደ ቤለ ለትናፈር እቡቱ ያኒ። ወእት ክል መናሰበት ወእት ፈራሕ ወዒድ መ ዲቡ ለገይሶ እቡቱ። ወእት አርቃይመ እንደ ትርቀይ ግልትብተክ እንደ ትትፈረር ከማን ዲብ ልቃት ዲብ ቆምየት ትግሬ እሊ በርጅ ለሀላት ያኒ። ክሱሰን ሰይፍ እትሊ ሰለስ ልእብሉ፣ እሊ ልእብሉ ጸንሐኮ ሰለስ መናሰባት ዲቡ ለትረፋዕ ወዲቡ ለትናፍዖ እቡቱ። ህቱ ቤቼ አትየ አና ቤቱ ኢለአተ ምን ቱ ልትበሃል። ወህቱ ሰይፍ ቱ። ሰይፍ ዲብ ቤትከ ለአተ እንተ ላኪን እት ቤት ሰይፍ እግል ትእተ ኢትቀድር። ከእብሊ ቱ ገብእ። ከት ሰይፍ መሰለን ዲብ ስስዒት ዋጌረ ልትበሃል እብ ጢሾ ልዘበጥ ለከበሮ ወሰይፍ ልትነፍዖ። እምበል ዲብ ዋጌራ ዲብ በርጅ ዲብ ወሶምያ በርዱ ገሌ እብ መረዊ ገብእ ወገሌ እብ አስዩፍ ገብእ። ወዲብ በርጅ ወዲብ ሴረት በርዱ፣ ሴረትመ ዲብ ሸዐብ ትግሬ ብዛት ዲብ ጋሽ ባርካ፣ ዲብ ምን አቁርደት ወኬን ሴረት እብ ሰይፍ ልተለው። ሴረት ጠብዓን ዲብ ብዳውየትመ ሰበት ህሌት። እምበል እሊ ዲብ ቆምያት ለብዕዳትመ ሀላ፣ መሰለን ዲብ አሸዐብ ረሻይዳ ዲብ አልዘሪብ ለልቡሉ ትልሂት እሊ ስስዒታት ሰይፍ ልትነፈዖ። ወዲብ ሸዐብ ብሌን እሊ ሆርያ ለልቡሉ ዲብ ህዳይ ለገብእ ሰይፍ ቦም። ወዲብ ለቆምያት ለብዕድ በርዱ ልትነፈዖ እቡ አስዩፍ፣ ላኪን ለአሽካሉ በኖቱ ልትፈናቴ። ዲባ ቆምያት ብዕዳት ለሰይፍ ዲብ ሸዐብ ትግሬ ለሀላ፣ ምነ ዲባ ቆምያት ለብዕዳት ለሀላ ሽወየ ልትፈናቴ፣ ላኪን ለበዝሕ ምስል ከበሮ ለገይስ ቱ። ምስል ንጋረትመ ገይስ። ሰይፍ ዎሮ ምን ጽዋር ገባይል ኤረትርያ ቱ። ሰይፍ ዲብ ፈራሕ ወዲብ ከራህ፣ ዲብ ለውቀት ወዲብ ሐዘን፣ ዶል እውድ ወጋር ለልትረፋዕ ጽዋር ገባይል ኤረትርያ ቱ። እት ገባይል ኤረትርያ ሰይፍ እብ ዋዴሕ ምን ሚ ዶል አንበተ ለልአስእል ራቴዕ ወሳብት ወሳይቅ ምንመ ኢሀላ፣ እሊ ርፈዕ እሊ ምን አበን ጀደን ለጸንሐ አዳም ምን ሐጺን አመራ እግል አውቀብ ለቀድረ ጅንስ ጽዋር ቱ። እብሊ ቱ ህዬ ዲብ ክል ሕላይ አሽዓር ወፋሻት ሰይፍ ክምሰል ቂመት ናይ ዎሮ ተብዐት እንዴ ተዐለበ ምን ግም ዲብ ግም ምን ጂል ዲብ ጂል እብ አስል ለልትዋረስ። ዓመተን ዲበ ሴዕ ቆምየት ለሰይፍ ህሌት። ጠብዓን ዲበ ተሻኪል ልክተልፍ እንዲኮን ለሰይፍ ኩሎም ለሴዕ ቆምየት ለሙል ለሸቁ እቦ ወኻሰተን ያኒ ዲበ ብዕዳም ቀውምያት ለሴፍ እብ ዲብ ሙናሰባት አው ዲብ ህዳይ አው ዲብ እለ ያኒ ሙናሰባት ናይ ፌስቲቫላት ወክነ እብ ክነ አካን ቱ ልስተዕምሉ እበ ዝያደ። ላኪን ለሴፍ ቢአያት ልትአምር ዲብ ኩሉ እንዴ ህሌት ብዝያዳ ዲብ ቀውምየት ብዳዌት ያኒ ህቶም ያኒ ከምስለ ሞረ ናዮም ቱ ለአነ ለአምሮ ያኒ ከምስለ ሞራዮም ቱ በስ ያኒ ዲብ ብዕዳም ምሽክለት አለቡኒ ዲብ እሕትፋላት ዲብ ሕዳዮ ዲብ ክና ተላ ለሙናሰባት ለልመጽእ ዲብ ቀውምየት ብዳዌት ላኪን ያኒ ዓመተን ለሴፍ ከምስለ ሞረ ናዮም እንደ ረፈዖት ለልገይሱ ያኒ። አክተር አደ ዲብ ትግረይት ወዲብ ብዳዊት ለዝያዳት ለሰይፍ እቡ ለነትነፍዖ ዲብ አይ መናሰበት ወምና ምንክቦም ይከርዉን፣ ያኒ ዲብ አይ ሓጀቶም ምስሎም ልትፈረሮ እቡ። ለፈርግ ናዮም ክእኒታት ቱ። ወእታመ ትልህየ ወእታመ በርጅ ልእምብሎ ህሌነ ልትፈናተ። ካተሮት ልቡሎ ሀለ እንደ ትገይስ ለትወድዩ ናይ ናረ በይኑ ቱ ወናይ ለህይ ሄኒ ነፍሮ እቡ ለብዳዌት ወላ ትግሬ ለዐል እንደ ነፍሮ እንደ ትናጠረው እንደ ትጋለቦ ሸቁ እቡ። ለሰይፍ እበ ገለም እንደ ጸብጦ። አደ እታመ መጋይስ ወእታመ መካሪት ናይለ እግር ወለ ካተሮት ወለ ዳፍዖት ዲቡ ወለ እሊ ኦሮት ካይ ምን ቆምየት ዲብ ቆምየት ነናዩ ሽዋየ ወእተ ጽብጠቱመ ሽዋየ ለክተልፍ ልትፈናተ። አደ ለስዩፍ እተ እንትለ ሳስዒት ለሰይፍ ጠዋር ቱ እንዲጎ እግል ሳስዒት ማቲ ኢኮን። ሰይፍ ጠዋር ቱ። ሰይፍ ላነ ከም ከላሽን የጋን ነው። ሰይፍ ለተማም እግል አትበዶት ሰይፍ ያና ያኒ ከመ እንትለ መላጤ ጠዋሊ ላጤ ዲጎ ሰይፍ ሳክት ያኒ ምድር ዳብጦ እቡ ኢኮን። ከእሕትራም ልቡ ሰይፍ ዳውት እሕትራም ቡ። ሰይፍ አቋማ ለሰይፍ እሕትራም ቡ። ወትሕሳስኢት እሕትራም ቡ። ወጣብጥ እሕትራም ቡ። ወጠዋር እሕትራም ቡ። እብ ትግረይት ልግባእ ወብዳውየት። አሬ ምና ቱራስ ለበዲር ለዓላ ዲብ ስስዒታት ናይ ዓዳት እግል ለትነፍዖ እቡ ቀድረው። ዲብ ሸዐብ ትግሬ ሌጠ እንዴ ገብእ፣ ዲብ ክለን ቆምያት ናይ ኤሪትርያ ጠብዓን ሰይፍ ሙህም ጅደን፣ አህምየት ዐባይ ቡ። ከሰይፍ ዲብ ዓዳትና፣ ዲብ ሸዐብ ኤሪትርያ፣ ብዛት ዲብ ሸዐብ ትግሬ የኒ፣ ዲብ ስስዒታት ብዙሕ ልትነፍዖ እቡ። ዲብ ሸዐብ ትግሬ መሰለን ለስስዒታት ገለ ምኑ እግል ንስመ እንቀድር፣ ዋጌራ፣ ክስከስ፣ ወለት ዒደ፣ ዐሊ ኮኩይ፣ ሴረት፣ ወረደ፣ ወሶምያ፣ ስረት ሰይፍ፣ ሄቦ አው ደፈን፣ ወስስዒት ናይ ዛር፣ ሸሊል፣ ሰወይለሊ፣ ከርባን ድምነት፣ ወእሊ ዓዳት ናይ ረብዓት ለእምብሉመ ሀላ። እሊ ገለ ምና ስስዒታት ናይ ሸዐብ ትግሬ ቱ፣ ዲብ እሊ ለበዝሕ ስስዒታት ሰይፍ ልትነፈዖ እቡ። እሊ ምን ግም ዲብ ግም እንደ ልትዋረስ ለመጽእ ጽዋር፣ ዲብ ዘበን ቅዱም ክምሰል ስላሕ እንደ ተዐለበ ልሸቄ እቡ ምንመ ዐለ፣ እትሊ ለህሌነ ዲብ ዘበን ምስል ተጠውር ወድ አዳም ምን ዚነት ወፋሽ ወኬን ብዕድ እግል ልግበእ ቃድር ይህለ። እተ ሐልፈ ዘበን ፍላን ሰይፍ መሃዊ ቡ፣ ፍላን ሰይፍ አፍርንጂ ቡ፣ ፍላን ሰይፉ ሐዋን ቱ አው ከሌታይ ቱ ዲብ ልትበህል እቱ ለዐለ፣ ሰይፍ ክምሰል ቂመት ወአካን ዎሮ ምጅተማዕ ለወክል ሰበት ዐለ፣ ሰይፍ ምን ግም ዲብ ግም እት ልትሀደግ ወእት ልትወረስ መጽእ ነብረ። ተናየተ ትልህያ ኦማል አነ ህነ ለትልህያ፣ ያኒ፣ ለዘመን ክመ ትርእዮ ህሌክ ሐዲስ ዘመን ማታ አላ፣ ለዘመን ለሐዲስ ህኒ በዲር ለዓላ ሕና ዐቤነ ዲቡ፣ ቀደምና ለዓለው ዲቡ ለዘመን በበይኑ ቱ። ሰይፍ ክመ ቤለክ ክም ጠዋር ቱ እንዲጎ እግል ትሳሰዕ እቡ እግል ኢተአዝሊ ኢኮን። እግል በአስ ምኑ እግል ፎርም ያኒ ህኒ ክም ጠዋር እናስ ጠብዐት እንደ ትበህላ ለልትረፋዕ ቱ። አስዩፍመ ህኒ ለልትረፋዕ ሀላ ለኢልትረፋዕ ሀላ። ሰይፍ ውሉድ ልብሉክ፣ ሰይፍ ውሉድ፣ ውሉድ በህለቱ ሰይፍ አፍርንጂ ቱ። አፍርንጂ ለተብሎ ለከታበተ እንግሊዝ ተ። አዳም አፍርንጂ ልብሎ። ወደ ላይና በዳውየት ምን ገብእ እበ ትግሪትና እብ ኩለን አፍርንጂ ልብሎ። አፍርንጂ ለበህለት ላኪን አይና ከም አመርኩዋ አው ሄነ ከም ልብየ ወዴኮ ዲባ። ሰይፍ ወላ ከሰላው ልግባእ ነፈር ትሩድ ምን ዳብጥ እቡ ክም አፍርንጂ ቀጤ። ያኒ ቀሪዕ አቀሪዕ። ትርት በስ መድባእ ለትብጣት ሌጣት። ናይ ትብጣት እዴ ወለ ድብጣት አምር ለታታልዴት። ሰይፍ ባከ ለልቡሉ ኢሀላን ወሀላ። ኢሀላ ለተበለተኒ ለነፈር ለዳብጥ አላቱ እንዲሁ ከባቃት ኢኮን የህሌት ሐዲደት። ወላ አፍሪንጂ ልቡሉ ለህለው ሄነ ሰይፍ አቤ ቦታት አላ። ናይ ሰለስ አቤብ፣ ናይ አርባዕ አቤብ ልትከሬት ለጋክ ይረፍዑ። ይፈግር ምን ቤት። እላ ያርበ ወልጣና ምን ሞት ለባዕሉ ሐቆ ሞታ አው ህን ለአዳም እቱ ወድ ብክር ነስኡ ወሐው እቶም ላ ምዕባይ ነሲ ከሪስ ምን ኢኮ ከለ ሰይፍ ለቀሪም ሐቆ ሞታ አንስ ደፍና ቡ በዲር ዓላ እትበል እንደ ደፍና አባማ ህን ለሰይፍ ልኢትሐረድ ተቤቱ እንቱ ደፍና ቡ። እሊ ናይ ስስዒት ናይ ሐዘን ለልትበሀል ዲብ ደፍን አው ሄቦ ለገብእ ሰይፍ ናይላ ለሞታ ነፈር ለትነፈዐ ልባስ ናዩ፣ ጽዋር ናዩ፣ ሰይፉ ልግባእ፣ ኩሉ ሓጃቱ ለትነፈዐ ህቱ። አይዋ፣ ለአንስ፣ ለ10 አንስ አንስ ግላ ደፍን ለወድያ፣ ሐተ እለን ትመራሕታ ወለ12 ግራሃ ለገብአተን። ከህተን በርዱ ለሰይፍ ናይላ ለሞታ ነፈር ለትወፋ፣ ለአምዕል ወፋት እግሉ ለትነፈዐ ቦ። ዲብ ንጋረት ከማን በርዱ ንጋረት እንደ ትዘበጥ ለሸዐብ ሰይፍ እቡ ፈግር። አምዕል ፈራሕ ልግባእ ወአምዕል፣ ያኒ፣ ገደቦ አው አምዕል ጸገም ሰይፍ እቡ ፈግር ለሸዐብ። ከለ ከበሮታት በርዱ ምስለ ስስዒታት ለገይስ ቱ። አይዋ፣ ደ ኦሮት ካህን፣ ያኒ፣ ሐቴ ካህን እበ መናሰበታት፣ ያኒ፣ ክሱሰን አደ ዲብ ነጋረት፣ ያኒ፣ ዲብ እሊ ናይላ አሳቃር ወክድ ሐርብ ሐቆ ትዘበጠ፣ ሐቆ ሓጀት ሐብር ሐቆ ትበሀላ፣ ኦሮት ካህን ሰይፉ ልግባእ፣ ኮናቱ ልግባእ፣ ገለብማ ሀላ፣ ኩሉ እሊ ምስል ለገይስ እሊ ናይላ አጽዋር ናይላ ሐርብ እምብሉ። ወሀመ ሸእ ሰይፍ እንደ ልትረፈዕ እንደ ሀለ ሳክት አይ እውቀት ኢትረስዑን፣ ያኒ። እሚ ትለረፍዑ እት ሚ ተሀርሶ ሌከ ገለ ሓጀት ናይ መናሰበት ግትሀለ እቡ፣ ናይ ፈራሰት ተሀመ ሸእ። ሰይፍ እንደ ተሀርሱ ሳክት ክእን ሞረ አይ ዓደት፣ አይ ሓጀት እት ቀደሜከ ዲብ እዴከ ዐለ ለሀዋይ ዐን ጸበጥካሁ እግል ግርመት ወእግል አትፋሻሽ ልትረፈዕ ኢኮን፣ ያኒ። ሀለ እግሉ። ከአወለይን፣ ያኒ፣ በዲር እተ ዘበን በዲር ለሓለፍናሁ ተእሚሩ ለሕሩባት፣ ያኒ፣ እተ ዘበን ጸንዒት ወምስፍነት እምብሉ፣ እተ ዘበን ለገዲም፣ እብ ዘበን፣ ያኒ፣ እብ ኮናት፣ እብ ፋስ፣ እብ መወሪ፣ እብ አስዩፍ፣ እብ አግሉብ ክእኒ እንደ ዳፊዕ ተ ለዐለ ለሐራይብ። ክእኒ ያው ናይ ዮም፣ ያኒ፣ ከላሺን ወመዳፊዕ ወምሳይላት እለ ሰዋሪክ ዮም ማጽእ ለዐለ ይዐላኒ ጠብዐን። ከናይለ ዘበን ለህይ፣ ያኒ፣ አጽዋር ሰበት ገብአ፣ እሊ ወክድ ለነጋሪት ትዘበጠ፣ አይ እንሳን ምን ቤቱ እንደ ለስዐ ሰይፉ እንደ ሐርጣት፣ ያኒ፣ እተ አካን ለነጋሪት ልትዘበጥ ዲበ ኩሉ ልጀማዕ ለቃረት ለህሌት አው ዐድ ኒበለ። ወእትለ ወክድለ ለሰይፍከ እንደ አፍገርከ፣ ያኒ፣ ተአሳቅር ወተአትፋሽሽ፣ ያኒ። እትሊ ናይ ዮም አግማም ረኤና ምን ገብእ ላኪን፣ ሰይፍ ምን ዚነት ቤት ወምን ጽዋር ዲብ ረቅሳት እት ብዕድ ክምሰል ጽዋር ወስላሕ ልትዐለብ ይሀላ። እሊ ህዬ ተጠውር ወመትቀዳም ወድ አዳም ለአምጽአዩ ቱ። እሊ፣ ያኒ፣ ስስዒት ዓዳት ቱ። ወሰይፍ እግለ ሙጅተማዕ ሐዳረት ናይለ ሙጅተማዕና ለሸርሕ ቱ። እናስ እምበል ሰይፍ፣ ያኒ፣ እግል ብቆት ልድሓን ምኑ፣ እግል ነፍሱ እግል ልዳፍዕ ወእግል መሻክል መጽአዩ ምን ገብእ ህኒ፣ እግል አድምዕ ቡቱ ለገብእ። አዜ ዲብ ስስዒታት ርኤና ምን ገብእ፣ እበ ገበሉ ገይሳ ምን ገብእ፣ ሰልፍ ሰይፍ ለለአትሐዝዩ ሰይፍ እግል ልግባእ ቡ። እብ መረዊ ለገብእ እብ መረዊ እግል ልግባእ ቡ። ኩሉ ለገብእ እብ ገበል ገበሉ እግል ልግባእ ቡ። እብ ገበይ ራትዐት ለኢገብእ ሓጀት ላኪን ንርኤ፣ መረት ሐቴ እብ ሰይፍ እግል ልግባእ ለወጅብ ቡ፣ እብ መረዊ ወደው። እብ የአምር ገብእ እብል አነ ደርስ ለአትሐዝዩ። እግል ልድረሶ ሸባባትና፣ እግል ልድረሶ ለዓዳትና ለሰዋልፍ ናይ በዲር እግል ለአምሮ ቦም። ሕና፣ ሳስዒትና ዲቡ ሰይፍ ይአተ እግል እዩ ምንበል አተ ሀላ። ሰይፍ ላኪን ለትርጉሙ ለእግልሚ ሰይፍ ለአተ ዲብ ሀለ እግል ልትአመር ቡ። ሐንተ ሰይፍ ሐልፈት። ለሳስዐት ያኒ ሐር እንደ ትገለበት ሐንተ ሰይፍ ሐልፈት። ለደለ መጣት እንዲኮ ሐንተ ሰይፍ ለሐልፈ ይዐለ። ክምሰል ሊታት ሀላ ወለሰይፍ ናይ ብዳውየት ሌጠ እንዲቱ እግል ይበለኪ ብዳውየት ክም ጠዋር ትነሱ እንዲኮ እግል ተሳሰ እቡ ኢኮን። ጠዋሪ በስ ጠዋሪ ተመርከቦም እንደ ወደው አገለ ሰኔት ህሌት ወኪት ጠዋሮም ገመል እቱ ሰይፍ ልሽእጎ፣ እት መርከቦም ሰይፍ ልሽእጎ። ዐሻን ክደ ኮናት በደል ጣብጥ ሰይፍ እቱ ቃልል ይካ። ምናተ እሊ ዮም ገብእ ለሀላ ረክሳት እብ አማን እሱል ናይለ ምጅተማዕ ለወክል ወእብ ሰይፍ ለልትረገስ እብ አማን እትለ ገባይል ለዐላቱ፣ ማ ገባይል ምስል ወክድ ለአክተርዐዎ ቱ ለልብል ሰኣል ምንመ ኢነአክድ፣ እትላ ክምሰል ምህም ጽዋር ለልትፋወሽ እቡ ገባይል ምስል ወክድ ለመጽአ ክምሰልቱ ሸርሖ። ሰይፍ አወል ኩሉ ለቆምያት ጸብጡ። እት ትግረ ወብዳዌት ወእት ናህራ ሌጠ እንዴ ኢገብእ ኩለን ጸብጣሁ፣ ብሌን ሀለው እቡ ጸቡጡ፣ ትግረ ጸቡጡ፣ ሳሁመ ጸቡጡ፣ ለሰይፍ ሀላ። የም ክም ጉራደ ልቡል እትሊ እትጃህ ናይ ከበሳ እትሊ መርተፈዓት ልትነፍዖ እቡ፣ ክሱሰን ዲብ ቆምየት ሳሆ ወትግርኛ ዝያደት እግሉ ለአባዝሖ። ጉራደ እምብሉ ሽዋያ ክእነ ለክሩፍ ምነ ሰይፍ ለአክተልፍ። ለሰይፍመ ለጸብጦ ለሀለው፣ እግልሚ ለሰይፍ አሳስ ናይ በዲር ቱ፣ ምን ዘበን ፈርዖናት እብል በዲር ማጺናት ናይ ዮም ኢኮን፣ አው ዲብ ኤረትርየ ሽቁይ ኢኮን። ያኒ ጠብዓን ኩሉ እሊ እምብል ለህሌና አላት ናይ ሐርብ እሊ ምን በዲር ምነ ጸንሐ ቀዳምያም ምኑ ሰበት ገአ። ወላሂ ለሴፍ አማንኪ ቱ ፋጥነ አዲ ሐሙስ ሴፍ፣ አርበዕ ሴፍ ለመጽአ፣ አዲ ለመጽአ ቱ። ለናይ ዓዳት ህነ ለዕምሩ በዲር፣ ላኪን ሐቴ ሴፍ ምስል ሞራ አው ምስለ ገለብት ለምልቡል ለትልህው እቡ። አዲ ላኪን ምስል ዘመን ለመጽአ ላኪን፣ ወኻሰተን ምን ደዋሒን ምን ገዋሬነ ምን ሱዳን ለመጽአ ትመስለን ለርኤናሁ ምን ገብእ። አወል ብዳ ክልኤ ሴፍ፣ አብ ሰለስ ሴፍ እንደ ወዐደ፣ ያኒ ተቅሪበን አቀለ ሓጀ ዲብ 10 ወለ ሰመን ሴፍ በጽሐት ህሌት፣ ያኒ። ያኒ ምን ልቡል ምሕዞ ያ በስ፣ ያኒ ምሕዞ ልቡል አበላ፣ እንዲ ኢኮን፣ ያኒ ዲብ ትራስ ለዐለት ኢኮን ኢላ ልወድኦ፣ ላኪን ለጀኒት ናይሽ አዜ ለምጽዋት ለእግል ጥውሩ ለሀለዎት፣ አይወ። ሰይፍ፣ ያኒ ለጽብጠቱ ልግባእ ለትትነፈዕ እቡ ሐቆ ሐዜከ፣ ያኒ ለገበዩ እግል ተአምር ብከ። እብ ገበይ ራትዐት ኢትነፈዕከ እቡ ምን ገብእ፣ ላኪን፣ ያኒ ለብቆትመ ቡ፣ አዜ ምን ብቆት እግል ትድሐን ብከ፣ እግል ትንጀ ብከ። ለብቆት እግል ትድሐን ሄኒ፣ ኮሆ እግል ትትነፈዕ እቡ ክምሰል ብከ፣ ምን ሐራጠቱ እንደ አስተብዴከ፣ አስክ እት እዴከ ኮ ጸበጡ ለጽብጠቱ እንዴ ትነፍር እቡ፣ ኮሆ እግል ቲደ ብከ ለስረት ናይ ሰይፍ፣ ያኒ ብቆት ሰበት በ እግል ትድሐን ብከ ምነ ብቆት። እሊ ህኒ ለገሌ ተአፍሆም ወዱ አስዩፍ፣ አርበዕ ሐምስ አስዩፍ፣ አስክ ስስ ሰቡዕ አስዩፍ ኦሮ ነፈር ልትነፈዕ እተ ገሮቡ ለአትዮ። ካልእ ሽወያ እግል ልደገጎ በም። ሸባብ ሸባብ ቱ፣ ሓጃት፣ ያኒ ሓጃት ጀዲደት እግል ኢደ ለሐዜ ምናተ እሊ ክእኒታት እንደ ወደ ላኪን ለብቆት ምኑ እግል ልድሐን ወጅቦ። አነ ልብሎም ሚ ተ፣ ያኒ ሐዲስ እግል ሊደው ሰኒ ቱ፣ ጀዲድ እግል ሊደው ላኪን እግል ልደገጎ ክምሰል ቦም ወጽብጠቱ ልግባእ ወያኒ ክቡድ ቱ ከማን። ክቡድ ቱ፣ ያኒ እንደ እግል ትርፍዑ ዛት ሒለት ለአትሐዜከ። ወተ እዴከ ሄኒ ሽወያ ለጽብጠተ፣ ጽብጠት እናስ እግል ትጽበጡ ብከ። አደ ይአመርካሁ ምን ገብእ ላኪን ምና ጽብጠት ሽወያ ልሸንከ ምንከ ለሰይፍ ሐረ ገሮብካመ እግል ልድረር ቀድር። ወላሂ እሊ አዜ እሎም ጂል አደ ማጽእ ለሀላ ወላ 10መ እግል ልርፍዖ ቀድሮ እግልሚ ለሽወያ ምን ለክል ሰይፍ ኮ ጸብጡ፣ ሐምስ ሰይፍ እት አፉከ እንደ ጸበጥከ ቀሊል ኢኮን። ላኪን እሊ ምን ልቡሉ፣ ምህዞ አደ ከልቁ ለሀለው ፈጠራ ልቡሉ፣ ያኒ አደ መጽእ ለሀላት እንዲ ኢኮን፣ ተዓዳት ወተቃሊድ ሰይፍ እት አፉከ ክእኒ ኢተአትዩን መምኑዕ ቱ ዞት እብ አፉሁ ክእኒ ዲብ አዳም ዲብ ሰይፍ ወዲብ ከብዱ ክእኒ ለተክል እሊ ሐረካት እግል ፋሽን፣ ያኒ ምን ልቡሉ፣ ግረአየት ለገብእ ለሀላት እንዲ ኢኮን፣ ዓዳት ለጸንሐ ወዓዳት ተቃሊድ አሳስየን ኢኮን። ለሰይፍ ለጽብጠቱ እምርት ተ፣ ከፎ ሳዕስዕ እቡ፣ ከፎ ጸብጡ ወከፎ ትዋሾ እቡ፣ ያኒ ወስ ትብል እቡ፣ ያኒ ሀለ እሊ ናይ በዲሩ ሐቴ ካይን አስሉባ በ፣ ያኒ አስክ እተ ጽብጠቱ ከማን ከፎ ክም ጸብጡ እንደ ጸብጥ ክእኒመ ይትወዴ እሊታትከ ክእኒ ምስለ ሰይፍ ከሆ ጌርከ ሒለት ክም ረክብ ሀለ እተ ጽብጠቱ ከማን ወእተ ክርየቱ እንደ ነፈርከ እቡ ከማን እንደ ትትከሬ ከሆ ክም ትትከሬ ወለ አባይከ ልብለ ለሀለ ከሆ እግል ትዝበጡ ቱ ተአምር ከሆ ክም ተአዳምዕ። እት ቆምየት ብዳዌት ወዲብ ትግራይ ሰይፍ ዲብ መደት ሞት ሹም አውመ ፋርስ ወዕሉት ለገብእ፣ አንስ ዲብ ወክድ ደፍን ወሄቦ፣ ልባስለ ፋርስ ወዕሉት እንደ ላብሰያ እብ ሰይፍ ሳስዓ እት ኢኮን፣ አንሳት ሰይፍ እንደ ራፍዐያ እግል ልርጋሰ እቡ አውመ እግል ልብርጃ ወእግል ልዋሽያ እቡ ሰኒ ወአማን ስዱድ ወክምሰል ፋል ሰኒ ለልትረኤ ኢኮን። አደ እልና አደ እግል ግርመት ወእግል ሐረከት ወእግል ፋሽን ለወድው ለህለውት እንዲኢኮን፣ እት ዘበን አምጸውን ልጂና አደ ለወዴ ለካልቀዩት፣ ያኒ ተጥዊር ቱ፣ ያኒ አደ እግል ረአየት እንዲኢኮን፣ እት አፎካ እንደ አቴካሁ ምግል ቲደ እቡት። ሰይፍ ሚ ቱ ለሸቅሉ? እት አፍ እግል ልእተ ወእት ከብድ እግል ልእተ ኢኮን። የምክን እንደ ጸባጥከ ዲባ ድድ ናይከ ለሀላ ተሓረበከ ዲብ እግል ተአትዩ እግል ትርገጽ ቀድር። ኢገአተ ዲብ አፉከ እንደ አቴካሁ፣ ማዕነ ጀበነት ኢኮን አው ማይ ኢኮን አስዩፍ እንደ ስስ ሐምስ ክእኒ እግል ረአየት፣ እግል ግርመት፣ እግለ ሐረከት፣ እግለ ናይላ። እብ እንክር ኦሮት ክም ርያደት ትርኤ እንደ ህሌከ፣ እስክ እብ አፉሆም ክልኤ ሰለስ ጀሪካን ለረፍዖመ ህለው እብ ሐብል እንደ ነክሸው ያኒ። አደ ምስለ እስሉብ ናይለ አትሌቲክ ወይ ምስል ርያደት አናቱ ለሽቡህ ርእዮ ክልኤ እብ አንጃብከ እንደ ረፍዐከ እግል ለህይ እግል ቲተ ትቀድር እንዲኢኮን፣ ሰይፍ እብ አፉሁ እት አንጃብከ እንደ ጸባጥካሁ እግል ትዝበጥ እቡ አው እግል ህይ አው እግል ትብልዑ ኢኮን። አደ እግል ግርመት እግል ሐረከት ለገወድኡ ልጂልና አዴት እንዲኢኮን፣ ለአሳሱ ወለ ጽብጠቱ ወለ ጠባይዕ ናዩ ከምሰሉ ይዐላን ያኒ። ለሰይፍ ህዳይ ዲቡ ዱባ ሀለጌን ልብሎ ለህሌ። ዱባ ልትበህላ ለመርዓዊት። ዐመል ዒድ ሄነ ህሌት። ዒድ እንደ ሰሌካ፣ ቁጥበት እንደ ትከርአት፣ ዲበ እንተ ለጠላል ለዐድ ሐቆ ዐቅበላ፣ ምን አካነ ሰላት። ኩለ ሰዓት ለሸዐብነ ህነ ያመ እቱ ኢሰሌን፣ ምስግድ እቱ ኢሰሌን። እግልሚ ሰበርቶም። ወሰበ በርካን ጋድማ እቱ ፈግሮ፣ ወዲቡ ሼክ ሀላ ልሰለው ቁጥበቶም ቀርኦ፣ እንደ ማድሖ ዐዶም ለእቱ፣ ጠላት ሀለ ዲቡ ግዝም ሐይድ ለሐርቦ፣ ሕራብ ያኒ ጋሻሆም ልትከበቶ ወለትሐደሮ፣ ቡናታቶም ወነበሪቶም ወዱ። መሳንቆ ነፈር ዳበጥ፣ ነፈር ሐቆለ መሳንቆ ዳበጥ፣ አዶባ ሀለጌን ልብሎ፣ ኤራት ልብሎ፣ ጣዳ፣ ኤራት ትትበሀላ ዲብ ትግረይት ኤራት ወብዳዊት ኤራት። ኤራት ሐቆ ያርብ ጣዳ ደየና በለት። ሰይፍ ተሐርድ ወትትናፈር እቡ ወጥላእ ትከርዩ፣ መቲ አይ ዋሕድ ቃንጥ ነርስ ወንትናፈር እቡ። ወሐሬ ህኔ ለሰይፎም ለአቱ። ለዓዳት ድራስቱ። ዓደት እለ ዲብ ኩሉ ገባይል ኤረትርያ ምንመ ህሌት፣ ረግስ እብ ሰይፍ ወእብ ፍንቱይ እት ወክድ ፈራሕ እት ሴረት፣ እት ህዳይ፣ እት ለውቀት ምንመ ዐላ፣ እትሊ ወክድ እሊ ክምሰል ፎልክሎር ገባይል እንደ ተሐሰባ፣ እብ ክል ጅንስ ወሸክል ገብእ እለ። ዮም ምን ሐቴ ስረት ወዋሻይ እንደ ተዐዳ፣ እብ ሰይፍ ብዞሕ ረጊስ ለገብእ ዲብ ወክድመ ባጽሓም ህሌነ። እብ ሰይፍ ለልሳሳዕ ባዴሕ ሀላ። እግልሚ ኳስ ምን ገብእ፣ ኳስ በዲር አዋልድ በይነን ሳስዓ ዲብ ቤተን፣ አድሕ በርበሮ ጋባ ሀላ፣ አው ዲብ ዐድመ አዴመ ይሀላኒ፣ አዋልድ ባኩላት ኢሳስዓኒ፣ እስክ ሀደ ልዮም። ላኪን አዜ ገለ ገለ እንደ አራሬካ ምን እለ አቃሊም ተመቲ አው ህኔኩም ያኒ ሰመትነ እተ ህሌነ ከብዱ ፈሰይለ እንተላ ፈረቅ ብዶሕ ሰበብ ሀላ። አዋልድ ወውላድ እንደ ሐበርካ ሸቁልካ ገለ ገረም እካ እንደ ቴልካ ምስል ጠሳስኦም። ብዶሕ ሊገብእመ እንወደ ህሌነ። ምነ ዓዳት ሽንኩይ እንወደ ህሌነ፣ እንወደ ህሌነ ይብል ይሐሴኒ። ትግረይት እንደ ለዐል እንደ ነፍሮ እንደ ለአሳቅሮ ገይሶ እቡ። ኖሰ ለትግረይት ምን እትጃህ በርከ ለህሌት፣ እትጃህ ሳሕል፣ እትጃህ ሰመር ከማን እተ ትልህያሃ ወእተ መናፈሮተ ልትፈናቴ። ፍርግ በሐቴ ካይን ናየበ። እትጃህ በርከ ለሀለው ለዓል ነፍሮ ወእተ ምድር ወእሊታት ወዱ እትጃህ እሊ ሳሕል ለሀለው ሄኒ ክእን እንደ ለአንበጥቡጦ ለሰይፍ ቀደምለ ህዳይ እንደ ልትፈረሮ ወዐድ ወለት እንደ ገይሰው ምኑ መርዓቶም እንደ ረፍዐው እንደ መጽኦ። አደ ቀደምለ እቴቶም እስክ ለአካን ለዐድላ ወለት አው ዐድላ ሕጻን ክም በጽሐው እንደ ልስዖ እተ ኬለብ ሐቆ ሀለ አው ሐጹር እንደ ነፍረው እግለ አንስ ለአትፋህሾ ወለአሳቅሮ ወእቡ እንደ በጥቡጦ ክእን ወዱ። ምስሉ አግሙል ሀላ፣ ሰብ አግሙል ሀላ ለልስዖ ለአሳድሮ ወሰብ አብቁልመ ሀላ ያኒ። እሊ አግማም ሐዳይስ ናዮም አፍካር እንደ ወሰከው ወድዎ ለህለው ረክሳት፣ ገሌሁ ምን ዋቅዕ ለትበገሰ እሱል ለቡ ምንማቱ፣ ለገሌ ምኑ ላተ እብ እክትራዕ ኖስ ለመጽአ ክምሰልቱ ልትሀደግ። እሊ ህዬ ሰኒ ወቃይቱ ምንመ ልትበህል፣ ለአስል እግል ኢልብዴ መትሓፋዝ ክምሰል ለአትሐዜ እግል ልትፈረግ እግልነ ቀድር። እብሊቱ፣ ገባይል እሱሎም ወታሪኮም ሐቆ ለይአብደው ዲማ ሻናም ወካብራም እት እንቶም ኢነብሮ። ለሰስዒት ዲባ፣ ለሰስዒት መቲ ዲባ ህሌት ለመንዴቃት ሕነ ኦርጋን ኢዓለት እነ። ሕነ ጊታር ጣናትነ ኢኮኒ። ሕነ ከበሮመ ጣናትነ ኢኮኒ። ለከበሮ ናይ አዋልድ ተ። ለድሉከት። ሕነ መሰንቆ ተ። ለመሰንቆ ዲባ ለሰስዒት መተሊ ሰይፍ ተሐሬ ጠበሽር ትብል ከትነፍር። ዱባ ሀለጌን ትብል። ትግረይት ልግባእ ለብዳዊት። ዱባ ሀለጌን ትብል፣ ዱባ ሀለጌን ትብል። ዱባ ሀለጌን ትብል ዲብ ሀሌካ፣ ያኒ መንዲቀት ለእንተ ልትናፈር ዲብ ሀሌካ መንዲቅ መሰንቆ ተ። ለመሰንቆ ናየ ተ ወለ ናይ ብዕድ ተ? አምር ጠልሃደን። ናይ ሽማልየት ተ? ኬን ኢኮን። መሰንቆ ናይና ተ። መሰንቆ ለናይነ ዲበ መህሌት ምእኪት። ሚ ከለልባ አበሸር እብል ዲበ ወሚ ከለልባ ለአዳም ለአትሐድን እባ። አው ለከጅል። እለ እግል አምር ብዬ ከሰይፍ እግል ሕራጥ ብዬ። እለ እግል አምር ብዬ አበሽር እግል እበል ብዬ። አበሽር ፈርሐት ተ። ሰይፍ ሳክት ርፍዐት እግል ያኒ አበሽር ወልትሰሳይ ብኢኮኒ። ሰይፍ አብ አፍገርከ እንተ ገለ ህሌት እት ከብድከ። ገለ ሓጀት ርኢከ። ቀርቀፍከ። ሰበብ ቀርቀፍከ አበሽር ቴልከ ወሰይፍ አፍገርከ። በሳጥከ በሳጠት ህሌት። ካልአይት ዓዳትከ አትሊ። እሕትራም ቡ። ዲብ ሸዐብ ብዳውየት ሌጠ እንዴ ገብእ፣ ዲብ ኩሉ ሸዐብ ለበዝሕ፣ ያኒ ሴፍ ለትነፈዕ እቡ እግል ስስዒት ሌጠ ላኪን ኢኮን፣ ክማ እምቤለ በዲር፣ እግል ዳፍዖት ነፍስ ለትነፈዖ እባ፣ ምስል ሰይፍ፣ ምስል መረዊ፣ ሰካኪን ሀላ፣ ለትፈናተ አንዋዕ ናይ ሰካኪን፣ ወሰይፍ ሀላ፣ መረዊ ሀላ፣ ከጽዋር እናስ ትሌ። ፈዲብ ሸዐብ ብዳውየት ሀላ፣ ዲብ ሸዐብ ትግራይ ሀላ፣ ዲብ ሸዐብ ርሻይዳ ሀላ፣ እሊ ቅሩብ ሕድ ለመሰል ቱ ለእሉ እምብል ህሌና። ለትፈነተ አሽካል፣ ላኪን ናይ ቀውምያት ብዕድ ሀላ፣ ዲብ ትግርኛ ሀላ፣ ዲብ ሳሆ፣ ዲብ ዐፈር፣ እሊ እሉም ናዮም ለመስል ለትፈናተ። ወእሊ ዓዳት ወቱራስ ናይ ሸዐብ፣ ስስዒታት ናይ ሸዐብ ብዳውየት ሄኒ ለበዝሕ ናይ ሰብ እብ አስዊፍ ለገብእ ቱ። አደ ሽዋየ ክእኒ ፈርግ ብዲቡ። ናይ ብሌማ ጸቦጡ ብሌማ ሄኒ ተእሚረ ጠብዓን እተ እንደ ደብሎ እንደ ልትፈረሮ ህቶማ ለእስዊፎም እንደ ወዱ ክእኒታቶም። ላኪን እት ውቀት ህዳይ፣ እት ውቀት መናሰበት ወእሊታት ረፍዑ እንዲኢኮን፣ ከምሰለ ናይ ትግረ ወናይለ ብዳቤት እትሊ ክም ሸንጠቶም እንደ ረፍዓ 24 ሰዓት ኢለህፎ እቡኒ። እግልሚ ክሩይ ተ እት ቤቶም፣ እት ህዳይ ወእት መናሰበት ሐቆ ህለ ረፍዑ እንዲኢኮን፣ ብዕድ ሞራ ወፋስ ወክእነ ሓጃት እቡ ቱ ለልትፈረሩ። ውቀት ገሌ ሀለ ላኪን ለአወጹ ሰይፎም እተ ወቀት ለለትሐዝዮም ረፍዕዎ። አዶ ምኑ ድሙ፣ ምኑ ዲቡ ምነ ቆምያትመ ሀለ ለትፈንትዩ መስለኪ፣ ኩሉ እግል ሐርብ ቱ ወኩሉ እግል መናሰበት ቱ። ሰይፍ ተአፈግሩ እንደ ህሌከ ምን ቤት ቱ፣ እግልሚ ተአፈግሩ ህሌከ? ገሌ ትሽዕር እበ ሀለከ፣ አው አዳም እንደ ሸዐረ እቡ፣ እንደ ጀለዳ፣ እተ ናይ ቀደም እንደ ዘክራ፣ እግል ለአሳቅር፣ አው ሄኒ አምም ህሌከ፣ እግል ትበአስ ወክድ ገብእ፣ ለወክድ ለሀ ተርሱ እንዲኢኮን፣ ሳክት ኢተአፈግሩ፣ ክም ሞረ ተአትዩ ተአፈግሩ፣ መምኑዕ ቱ ዛቱ እተ መዕየት እተ ሕብረተሰብ፣ እብ በርናምጅ ቱ ለገብእ። አዜ ኦሮት ካይን እተ ትልህየ አደል ፈናተ ያኒ እንደ ትገይስ። ገባይል ኤረትርያ እት ኩሉ ክምሰል መፈረጊ ለልትነፈዕ እቡ አሰይፍ ምንመ ሀለ እግሉ፣ ዲብ ኩሉ ወራታቱ ምንመ ልትነፈዕ እቡ፣ ናይ ጣውለት እብ ፍንቱይ ዲብ ከባሳ ጉራዴ ልትአመር። እት ዐፈርመ ናዮም ሰይፍ ብእቶም። እት ቆምያት ብዕዳት ወእብ ፍንቱይ ዲብ ምውዳቅ ጸሓይ ቀላቅሎታት ወቅብለት ለሰክኖ ገባይል ላቱ ሰይፎም አድሕድ መስል። ላመ እብ ሰይፍ ልትልሀው ትልህያታት ወረቅሳት ምን ሕድ ኢልትፈናቴ። ወላሂ እንዲ ሰይፍ ያዕኒ በዲር ሕናመ ነኣይሽ እንደ ህሌነ ክእኒ ተአሚሩ እንደ ኢነአምሩ ለጠባዒ ወለ አክላቁ ወለ ዐዋዲሁ ወለ እስሉቡ ክም አይ ዓዲ ትልየ መስለከ ክእኒ እንደ ትተሌ ሳዕስዒት ልግባእ እብ እንደ አስባትነ ለይጽብጠት እብ ብዙሕ ለይትመትሐሰር እት ብዙሕ ትልህያታት ለሳትፈና ለዐለ እስክ ሕድ እንጀርሕ እበ ዐልነ ኖስ። እግል መሰለን አነ እትዘከረ ሐተ መረት እትለ ዐራግ ዲብ አራግ እንደ ህሌነ ሰነት 80 ዲብ ፍርቀት ተንዚም እንደ ህሌነ ገሌ መናሰበት ዐለት ናይ ሚ ተ ናይ ሐረስታ ተ ወለ ናይ ሚ መናሰበት አልሚ ዒድ ዐለ ገሌ እግላ ትልየ እንደ ህሌነ አነ ወካሕሳይ ገብረሂወት ምስል እተ ሴረት በዲርነ ምስል ዓብያም ሕነ ወምስል እንሰዕስዕ ዐልነ ያዕኒ። ምን ፍርቀት ብርጌድ አርበዕ እንደ ሐቆ ዲብ ተንዚም ሐቴ እንደ እንገይስ እንደ እንሰዕስዕ እተ ሴረት ክእነ እንደ እንበልስ እንደ በልስ እተ ግልየ ያዕኒ እትሊ ሸጤኒ ያዕኒ ረግዜኒ። አደብ እንክር እንተይ እተ ቀደምላ ምጅትማዕ ደምካ ወእሊታትካ ወለ ጀርሕካ እግል ቲደ ማ መምክን እበ ህለ እከ በስ ዋስል። እንደ ትመጽጽ እብለ መጺጸት ልሰመዐካ አለ ወእብለ ሄኒ ለዐዋዲ ተአሚሩ ያዕኒ ፍሽክ እግል ቲበል ብከ። ክልኤ ሓጀት ምስል እንደ ሸቅያ ለልብከ መጽጽ አለ ወለ አፉከ ለስሕቅ አለ ክልኤ ምስል ለይገይሱ። ዲብ በረ የምክን እትለ ያኒ ዲብ ኤስያ፣ ቻይና ወለ ጃፓን ዲብ ህቶም ላቱ ደሐንቱ ለሴፍ ናይ ሴፍመ ቦም ላኪን ምነ ናይነ ይክተልፍ ተ ሸወያ። ላኪን ሀውሬ ላኪን መረ ይስተቅረቡ ፊ ያኒ ለስዩፍ ምስለ ፍረት ናይና ሀውሬዎ ወካሰተን ያኒ ኖስ ለሴቡት ለአምሉ ብለ ምስለ ለሕብር ናይ ለሴፍት ሀው ጸበት ኩናት ይስተቅረቡ ዛት ያኒ። ለአነ ጻድፈካቱ ሴፍ ለለአምሮ ዲብ አሜሪካ ዳለ ሴፍ ብዙሕ ኢለአምሮ ዲቡ። አክተር ሓጀ ህና ላኪን አያቱ ዲብ ሊብያ ዲብ መህረጃን ተላ ብዙሕ ዲብ አፍሪቀ ገሪብ 45 ሀገራት ወላ 50 ደውለት ተ ምስል ንሽትረክ ዲቡ ትላ ኩሉ ናይ ዓዳትና ለተአመር ዲቡ ቱ ዝያደ።